መድፈኛን አልቻልኩም እያለ ነው። መድፈኛን አልቻልኳቸውም። በደንብ አድርጋችሁ ጠላትን ድባቅ የመታ ስራ እንድትሰሩ። ምዕራብ ትግራይ ተኸቢባ እያ ዘላ እዚ ዕድሜ ካክነውን ካዝብ ዘሎ ህዝቢ ፈፍርቅ ዕድሜ መሃበካ ነሩ ብዘይቀል ዓለም ዝካል ተትኸውን። ሰላም ፍትዋትን ክቡራን ተኸታተልቲ በብዘለኹም ሰላም ጥዕና ረሃባ እንዳትምነኽልኹም ኣብ ናይ ሎሚ ዓንቲ መደና ድማ ኣብ ማሕበራዊ ሚድያ ኣዝዮም ኣዘረፍቲ ዛዕባታትን ትኩሳት ሓበሬታትን ሒዞም ቀሪበ ኣለኹ። ነዚ ቻናል ሰብስክራይብ ዘይገበርኩም ሓደሽቲ ፋሚሊ ተሃሊኹም ሰብስክራይብ እዚ ቪድዮ ድማ ናብ ብዙሕ ሰብ ምንታን ክባፃሕ ላይክ ብምግባር ጀምሩለይ ፋሚሊ ናብ መደብና ከብለኩም ይሓት ንዓኻ ድወዳደረካ ሓደ ኢየሱስ ክርስቶስ ጥራይ ካሊ ወላ ሓደ እዚ ኣብዚኣቶም ኣለዉ እዚኣቶም ኣለዉ ኢለ ንክዛረብ ደልየ ኣይኮነ ከምዚ ክብል ከለኹ ወታደራዊ መልእኽቲ ይሕልፍ ዘለኹ መሲልዎ ዝጨንቆ ዝፈርሕ ዝሰግእ ሰብ ክህሉ ከምኡ ኣይኮነን። ናተይ መልእኽቲ እዚዩ ወታደራዊ ኢንተሊጀንስ ጥራሕ ተይኮነ ዝተራ ተንታኒ ዝፈልጦ ታሪክ እዩ። ተኸቢባ እያ ክብል ከለኹ ናብ ሱዳን ቦርደር ኣርሚ 7 ናብ ኤርትራ ቦርደር ኣርሚ 13 ካብኡ እንዳሓር ኣርምታትና እስካዕ ዛና ሒዘና ኣለዋ። ጸለምቲ ሒዝካ ምዕራብ ትግራይ ከመይ ከም ዝምለስ ክትርእዩ ኢኹም። ድሕሪኡ በዓል ሰፈረ መለሰ ገለ ዘለዎ ናይ ፋኖ ሓይሊ እውን ኣሎ፣ ናይ ቅማንት ሓይሊ እውን ብመተማ ገጽ ኣሎ። እዚኣቶም ከመይ ሒዞም ከም ዘለዉ ራእዩ 360 ዲግሪ ተኸበበት እያ። ነዚኣ ናይ ግዜ ጉዳይ እዩ፣ ናይ መዓልቲ ጉዳይ እዩ። መዓዘ እቲ ታሪክ ሽዑ ክንሪኦ ኢና። መዓዘ እያ ትግራይ ምዕራብ ትግራይ ናብ መረበታ ክትምለስ ጸለምቲ ናብ መረበቱ ዝምለስ ዝብል ክንሪኦ ኢና። ኣኪቦም ክፍክሩ ከለዉ እውን ናይ ባሓቂ ከምኡ ገይሮም ክኸዱ ዝኽእሉ ሰባት ድዮም ዝብል ክንርኢ ኢና። ስናይ ስግኣቶም ስግኣት ግን ኣኪቦም ዝምለስ ትግራዋይ የለን ምባሎም ኣይኮነን። ኣይትጠራጠሩ ክንምለስ ኢና ጥራሕ ኣይኮነን። መሬትና ሒዝና ናፅነትና ክንእውጅ ኢና። ጆን መዲድ ይብሎ ከም ዝነበረ ድሕሪ ሕዚ ንሕና ናብ ኣዲስ ኣበባ ገፅና ነቋምተሉ የለን። ትግራይ በቃ ምስ ኢትዮጵያ በቃና ኢላ እያ ሕልና ሃይለ ሕልና ሳምባዲ ዝብሎ ዘሎ ማለት እዩ። ትግራይ ማለት መሬት ኣፍ ኣውፅኡ ኣይኮነን ክዛረብ ኣውፅኡ እውን ተዛሪቡ እዩ። ውሒጥዎም ኮይኑ ጸላት ከወልዕና መፅኦም እንታይ ከም ዝወፅሖም ንፈልጦ ኢና። ሕጂ እንታይ ይግበረሎም ምዕራብ ትግራይ ብዕለት 2/11/2018 ኣኼባታት ነይሮም እዮም። ግፋታት ግፋ እኒሄ እያል ግፋ ኣብ መብዛሕትአን ጣብያታት ግፋ ኣሎ። ኣኼባታት እውን ከም ዝበልክኹም ቅድም ኢላ ከም ዝበልክዎ ነይሩ። ኬላ ዋርድያ ብህዝቢ ይተሓሎ ተባሂሉ ህዝቢ ኢንፎርሜሽን ንሕወሓት ክበልና ይኽእል እዩ፣ ኢንፎርሜሽን ንቲዲኤፍ ክበልና ይኽእል እዩ። ቲዲኤፍ ከዓ ኣብ ቀረባ እዮም እኒአው። ህዝቢ ሕልንኡ ምስ ህዝቢ ትግራይ ምስ መንግስቲ ትግራይ ምስ ሰራዊት ትግራይ እዩ ዘሎ። ስለዚ ከም ዝተገርና እየዋፀናን ኢሎም ኬላታት ብሰራዊት ኢትዮጵያ እሙናት ብዝብልዎም የተጀመረው ድል እንዲቀጥል ሳናሸንፍ ወደኋላ የሚባል ነገር ነው እና በእናንተ ጀግንነት ኢትዮጵያ ኮርታለች። አንላቀቅም። የደፈሩንን ድባቅ መተን ኢትዮጵያን እንዳትደፈር አድርገን እኛ ደግሞ አንድ ሆነን አሸናፊ ሆነን ሁለተኛ ልጆቻችን የማይደፈሩባት ሀገር እንፈጥራለን። እናንተ የምፈልገው ነገር አንደኛ እንደ ወንድም ማለት እንደዚህ ነው። አብሮ ይሞት ሰው እንደዚህ ነው። እናሸንፋለን። አሁን ጠላት የተበተነ ነው። ቀጥለን እንበትናለን። ምን ይዛቸው ቦታዎች አሉ። ጠላትን ድባቅ እስኪመታ ድረስ እረፍት የለም። መንግስት ትግራይና መንግስት ኤርትራ ጀሚሮሞ ዘለው ምሕዝነት ብጣዕሚ ዘይገመቶ ስርዓት ብልጽግና ክልቲኦም ህዝቢ ደጊም ኣይተዓረቁን ወይ ድማ ሰላም ኣይፈጥሩን ኢሉ ገምጋም ይገይሩ ነይሩ። ንምንታይ ኣዳምየም ሻዕብያ ድማ ኣብ ትግራይ ኣትዩ ጆኖሳይድ ንኽፍጽም በሪ ከፊቱሉ እዩ ብልጽግና መንግስቲ ማለት እዩ። ብዙሕ ጥፍኣት 2013 ተፈጺሙ እዩ ኣብ ትግራይ ማለት እዩ። ካብኡ ግን እቲ ብጣዕሚ ዝገርም ትግራይና ኤርትራ ሰላም ክፈጥራ ወይ ድማ እቲ ዝሓለፈ ሽግር እቲ ዝተፈጸመ ገበን ናብ ሕጊ ቀርብ ከዚ ግን ዳግማይ ናብ ፀገም ክንኣተየብልናን ናብ ደም ምቅባእ ንኣተየብልናን ንንቃሕ ኢሎም ዝፈጸምዎ ምሕዝነት ሕማም ርእሲ ኮይኑዎ ኣሎ ብልጽግና። እዚ ምስሊ ዝረእይዎ ብርሃን ጁላና ጀነራል ፊሊጶስ እዮም ና ኢትዮጵያ ኣዛዝን ና ኤርትራ ኣዛዝ ሰራዊትን ማለት እዩ። ህዝቢ ትግራይ ኣብ ጸልሞቶ ጸልማት እሶም ድማ ጮማን ቆርጥን ና ቆረጾ ግዜ እዩ።
نا إلترا جنرالات عدي من الدساء ونكو عشفهم من تجري ونكو حبيرهم عشفهم نيلو مستون قدوخ قور لهم تلي نريهم من أبوا منان مكتي ما جرشمي نشمونا إثيوبيا مرحت غينهم ني إثيوبيا وين زي قال شوف زلوا مرحتي ليه أسخص تقري الخص نا إلترا مالتي تريفكم زندي غينو مس إلتراهم زندي غينو مس منقس إلتراهم زندي غينو مثل تعامو خونا اللو تجراوي بناهم بروباغندا أي تاللن كاغزي نيزو تجراي السلام كفتر زلي حيلي السلام كنفترينا نيزو تجراي كحجد يزول حيلي كن قبولينا ويلكم كن لينا وقاد أس خزون كابريتر عند حر هزوها بسحلاتو كوينات بس نلبونو بيكونوميو زواج أزول بلسقنا سرعة كتقوم يزقبكا خزي تجراي تقول زولا نا هلونا أمريكات ويدما سلستي ميتين سوسا دغري نخي تخبب صدر حزلا سرعتي نمعنقاف سرحي لهم نا بلصقنا اجندا حيزهم ترامود اكلات سمعوا لهم شماشم توصنبر اباي تفطرو من قنطات ነገር የለን زود ጠንቋሊት ወስላታ او ደብረ ማርቆስ ከይዱ ንጉስ ሐፀ ዮሐንስ ከጭወርብር ውዒሉ ተሆነ ግን ህዝብ መሐራ ይሁን እሊ ተምሐራ ይፈልጥ እዩ هيوتهم ون مس مهدي كواجو مسوات زخفلو أما تمايم حتى يوحنس ناي إثيوبياويان حدنت حلو زكالة سنورو بزح مسوات زخفلو زعدي ناي حدنت سوون يوم مالتيو انتخونا جن اتي نسوز مكرا زلو تقراينا محاران نمباسي ليو حجون ترينا يو بدورنا تشفشفه هزو محارا امحارو سو يوم يلوم زلو ازي كان يعقوم سلا زلو ناين عقد ملكتي يخوم غير زتالهم زل حجون كنو حللهم كالي ارم 7 سب سودان تچفچفو ميتيو لنالو ما ابكم روخ سودان مندي زبط زلو كسب اساكو يخيد زلو ستقطق تاورو الله يون حنا نفلطكمينا ارم 7 حلاو حزب تግራይ እዩ حلقات قلال ستاف منستري مكلخال جنرال فيليبوس ولد يوحنس أبز أسم قال تمرقتي كم تركبتي حجر الحدرن تاريخ ولدوتات إيرترا بقبو أب مسناد مرقحات كعيون حلفنا توان كخون معيدو كباو هاتي نايتي سلطانا أتو تصفى علم كساتب وقن أتو سلطانا مقد سلطان نايتي مكونن حبرتان غوسكواسل منستري مكلخال بقعات أولاد حيلتات مكلخال نمحيال زودبو كلن تناوي مدوات سلطانا كم زخونا بمتكاس سلطانتين سنلبونان بحر سراح زحجز عبد المحدرة جزء حبرتان جبوا أتقامون كمون سب سرحوا بالحيدة تقلل سمروتات كان بزق سمو أجنزيبو وكل تمرقتي عبد ذهب توريتو نستفتر لهم أدل بمجاز كاسيمو مو زلوا فلتات بنزل على مويا بقعات الرخص لزخونة عبد المزعي كل فعلوا تمحتينا عبد سرعات عبد تمرتون تقبل تانزر أيو سلطنتن معوات السلطنة أجوان مزبركتو أكلاتن ورقات مسكرن شلماتن تعدلوا